ကျွန်တော်တို့နိုင်ငံရဲ့အမျိုးသားပြန်လည်ပေါင်းစည်းညီညွတ်ရေးမှာယုံကြည်မှုဟာတိတ်ကိုအရေးကြီးပါတယ်ဒီကနေ့ကျွန်တော်တို့အစိုးရအနေနဲ့ထောင်ရညဉ့်ဉေးပန်းနိုင်ကိုရှောင်လန်းနေတဲ့ခရီးလမ်းမှာကျွန်တော်တို့မှာပြည်ရည်မရှိပါဘူးကျွန်တော်တို့ပင်လယ်စည်းတပ်ကိုအခြေခံတဲ့ယုံကြည်မှုနဲ့ပဲဆောင်ရွက်သွားမှာဖြစ်ပါတယ်ကချင်တိုင်းရင်းသားအဖွဲ့အစည်းတွေနဲ့ပတ်သက်ပြီးပြည်တွင်
Kamarau, Mimi Gugu, Kugan Kawa Yuma, Levi, Tuzis and Daikamu Remalopo, Nyonja Tabi and Nitama. Have you looked at Daikamu, Maya Dila, Sure, Migu Macheba? Tamara Kawa Uzi Jokorai, Lau Kantayan Tapariu, Sale, Nyonja Dila Chibare. Tamaroma, Amina, Nyonjaya, a pet, Puyo Chibare. Janima Pivia did a Taiwari Napadabi. Then you two appeared in your net, pick up Taikamuria, Yasevama, Moba Nangaya, Sunin Hinaina Moda, but Mauzo no Una Pet, pick up Taikamuri, Yasevuluare. Did you pick up Taikamuri, Yasejame, Sure, Kaimara, Amakanjet, Kadikuidi, Apian and Tashi Vuluare. Pidria Sana, Pidria, Nionijago, Pusi Bibu, Janoru Suane. ကချင်တိုင်းရင်းသားကောင်းဆောင်ရဲ့တာဝန်လည်းဖြစ်ပါတယ်ကျွန်တော်တို့အနေနဲ့စစ်ဘေးတင်တိုင်းတပ်ပြည်သူတွေအတွက်ထောက်ပံ့ကူညီမှုတွေပြည်နယ်နေရာချထားရေးလုပ်ငန်းတွေဆောင်ရွက်ပေးနေတယ်လို့ပြည်ရင်းပြည်ပနဲ့နိုင်ငံတကာအဖွဲ့အစည်းတွေကပံ့ပိုးကူညီနိုင်အောင်လည်းလမ်းဖွင့်ဆောင်ရွက်ပေးနေပါတယ်ကျွန်တော်တို့အဆိုအနေနဲ့ထောက်ရညီညာရေးအတွက်အဆင့်30ချမှတ်ပြီးအကောင့်တက်ဖို့ဆောင်ရွက
ပြင်းနေဆင်းမှာနှစ်ဖက်ရန်လိုမှုတွေတစ်ခါတိုက်ခတ်မှုတွေရဆဲဖို့နှုတ်နှစ်ဖက်ညှိနှိုင်းသဘောတူထားတဲ့နေမြေဒေသတွေမှာပဲနေထိုင်ရဖို့ရင်းတမ်းမှနေရာမှာပါကြံနေရာဒေသများကိုသွားရောက်လို့လေလက်လက်ကန်ဆောင်ခြင်းမပြုဘဲသွားလာဖို့နှစ်ဖက်ညှိနှိုင်းသဘောတူထားတဲ့နေရာများမှာဆက်ဆံရေးရုံတွေဖွင့်လှစ်ထားရှိဖို့ ပြည်တော်စုအဆင့်ဆွေးနွေးပွဲကျင်းပပြုလို့မဲ့နေရာအချင်းနေရတွေညှိနှိုင်းတတ်မှနိုင်ဖို့ပဲဖြစ်ပါတယ်ဒီအဆင့်မှာနိုင်ငံရေးရဆွေးနွေးညှိနှိုင်းမှုတွေမပါသေးပါဘူးဒီအဆင့်ကိုပြင်းပြအောင်မြင်ဖို့ငြိမ်းချမ်းရေးကိုအမှန်တကယ်လိုလားတဲ့စိတ်ရင်းစေတနာပဲလိုအပ်မှာဖြစ်ပါတယ်ပြစ်ခတ်တိုက်ခတ်မှုတွေရဆဲပြီးနိုင်ငံရေးဆွေးနွေးဖို့နှုတ်နှစ်ဖက်သဘောတူလိုက်တဲ့အနေထားပဲဖြစ
ပြည်တော်စုကနေဘယ်တော့မှခွဲမထွက်ဘူးတို့တောင်ဝင်အယုဒ္ဓမောကိုလက်ခံဖို့စီးပွားရေးနဲ့ဖွံ့ဖြိုးတိုးတဲ့လုပ်ငန်းများမှာနှစ်ဖက်ပူးပေါင်းဆောင်ရွက်ဖို့မြို့ရေးစီးပွားနဲ့စိတ်ကိုပြောင်းလဲစေတတ်တဲ့စီးပွားများတိုက်ဖြတ်ရေးပူးပေါင်းဆောင်ရွက်ဖို့နိုင်ငံရေးပါတီများထူထောင်ပြီးနိုင်ငံရေးလုပ်ငန်းစဉ်တွေမှာပါဝင်ဆောင်ရွက်ဖို့လွတ်တော်ရဲရောက်ရှိလာလို့ရှင်တခြားသောတိုင်းရ
ရပ်တည်ရေညှိနှိုင်းဆောင်ရွက်ဖို့စတဲ့အချက်တွေပဲဖြစ်ပါတယ်အဲ့တော့ဒီအချက်တွေကိုနှုတ်နှစ်ဖက်ညှိနှိုင်းပြီးသဘောတူညီချက်ရရှိပြီဆိုရင်တတိယအဆင့်ကိုဆက်လက်ဆောင်ရွက်သွားမှာဖြစ်ပါတယ်တတိယအဆင့်မှာတော့နိုင်ငံတော်အစိုးရတိုင်းရင်းသားခေါင်းဆောင်တွေနိုင်ငံရေးပါတီနဲ့နိုင်ငံရေးအင်အားစုတွေပြည်သူ့ကိုယ်စားလှယ်တွေစတဲ့နိုင်ငံတော်မှာရှိတဲ့အဓိကကြတဲ့ ပေါ်လစ်တီကယ်ပလေးယာတွေအားလုံးပါဝင်တယ်ဒီလွတ်တော်ကြီးအတွင်းမှာပဲထာဝရညီညာရေးကိုမဖြစ်မနေဆောင်ကျင်းမဲ့တန်တိတ်ထံကိုကျွန်တော်တို့အားလုံးဝမ်းမြောက်ဝမ်းသာစိုက်ထူကြရမှာဖြစ်ပါတယ်ဒီလိုထာဝရညီညာရေးပန်းနိုင်ကိုတန်လန်းကြရမှာနိုင်ငံတော်လည်းပန်းနိုင်ရောက်တိုင်းရင်းသားတွေလည်းပန်းနိုင်ရောက်နိုင်ငံသားအားလုံးလည်းပန်းနိုင်ရောက်စေဖို့အပြန်အလှန်နားလည်ယုံကြည်မှုတန်လူကြီးလူရှိမှု ဖွင့်ပြိုးတိုးတဲ့မှုဆိုတဲ့တောက်တိုင်ကြီးသုံးရက်နဲ့တိဆောက်သွားကြရမှာဖြစ်ပါတယ်။ဖွဲ့စည်းပုံအခြေခံဥပဒေကိုအများဆန္ဒနဲ့သဘောတူပြင်ဆင်ပြီးမိမိတို့ရဲ့လူလားချက်တွေရရှိအောင်ဆောင်ရွက်သွားကြရမှာဖြစ်ပါတယ်။အဲ့တော့ဒီအဆင့်၃ဆင့်ဟာထာဝရညီညာရေးဖော်ဆောင်မဲ့နိုင်ငံတော်ရဲ့မြန်မြန်လမ်းမြန်မြေပုံနဲ့ဖြစ်ပါတယ်။
ဆောင်ရွက်နေပြီဖြစ်ပါတယ်။ဒီလိုကျိုးပန်းရတဲ့နေရာမှာပြည်ဝင်ပြည်ပရင်းနှီးမြှုပ်နှံမှုတွေထောက်ပံ့ကူညီမှုတွေဖိတ်ခေါ်ကြိုးစားပြီးဘက်ဆုံတောင်းဆုံဖြည့်ဆည်းနိုင်အောင်ကျိုးပန်းဆောင်ရွက်သွားမှာဖြစ်ပါတယ်။ကျွန်တော်တို့အစိုးရရဲ့ခံယူချက်ဖြစ်တဲ့ဒဏ်သူညီညာရေးနဲ့အညီတိုင်းရင်းသားလူမျိုးဝန်တရားကြောင့်မိတင်းနေတိုင်းရတဲ့ကျွန်တော်တို့ပြည်တော်စုကြီးဟာဒီဒိုင
ทุกงานเสียงต่างๆในงานก็เฟื่องซีดีเนี่ยผู้บังคับยิ่งเสียงมือเลยสังเวียนในวิชาตัวลุ่มอันยาวไปก็มือเลยตัวว่าเสียงต่างๆเลยสังเวียนในวิชาบ้านเลยปกติการบ้านในใครมาก็มองเราจิตติงผิวทางไปในตัวลุ่มอธิษฐานเนี่ยเราสะสมลงงานเช่นนี้ยังนี่นี่เป็นยาตัวนี้ยามยามสิ่งนี้ตัวเลยจูบังสังเวียนในบ้านปีตัวเยี่ยงวันสามวันลงงานนี่มา แล้วว่าจะอยู่เช่นเราชกกันทาร่าด้วยย้อนเนี่ยจะเส้นตัวที่นั่งงานอะไรนั่งน้ำมียาอยู่ตรงส่วนไหนด้วยเสร็จแล้วจูบังสังเวียนตัวมันเพี้ยไปนั่งงานไม่ลงน้ำยาวปกติอาจารย์จะเอาเงินมาเนี่ยลูรู้แล้วว่าตัวไม่เอาชีสยังมันยิ่งยามมือยามมันเพี้ยบ่สิยังส่วนยิ่งเป็นมือหันตามันเพี้ยสิบุอาเปปะก็ต้องได้ไปสังเวียนด้วยปุ่นยิ่งมีน้ำมือชีบีจูดิ้งขันพันกันเนี่ย สิวายลงงานในบริเวณทุ่งอาเซียนดาวสิวายลงงานนี้ทุ่งลูกกันยาลอยไปเสียงจังหนังซ้อนตัวเด่นยิ่งมากสิแม่สิมันเงียบเอาเลยช่างมาสังเวียนในวิชาบาลสิวายในเบม้าปีเป็นปีบ้าตัดปีปีนี้เสียงยาเนี่ยตั้งบูจิมาเลยจังหนังนี้กูเลยเนี่ยท้าที่ปกติก็ขนาดยาลูกกันในซ้อนกูยิ่งเต็มปีนี้วิชาบาล ฉันรู้สัวยมีดาเพื่อนผิวตัวเรย์มหาวิวาการ์ดูร่างซาตะคูเรอตั้งวันตะคูเรตัวเรจีวาสีมหัพเป้เนี่ยมันรู้บ่เฟื่องซีจีตะคูลงตัวมาสีเรอัลวาอัลลงดูร่างซาอัลลงนั่งงานอัลลงฟังชงป่าวเนี่ยเป็นส่วนเพื่อนผิวตัวเรย์มหาวิวาการ์ดเช่นไรจีดีวิตัวเรย์ยงนามะก็ปีตุลุรุยลุงนิมุเส้นดามีเมียมาลาบุยาชีขันซานีเรปีนี้จามาย ลูมูพลงเนี่ยสาสิเดียปีตุยยังวันสามวันเลยตัวเดียมีมาลาบุเพื่อนผิวตัวเรามุจังแต่ว่าป่าวันจันมาที่ไกลมาเชิงซงสิบุยี่วันสามวันนี่ได้เช็คบาร์เพื่อนผิวตัวเรามาอธิการจาระลูกหลานตั้งซะยี่ตัวตัวเดียมีมาลาบุสามวันนี้ตัวลูกเอาเชฟปีตุยมาตัวละแต่อู้ยังวันวันมีมาลาบุลูกกันคนละนี่ตัวลาบุตัวเลยอาการน่ะสมุกันน่ะ เวสังหูกันนะสาเรนเนเปติริมาเตมิโอตาลุงเอสิวายสาวุนีตะคุลงฮันยันยีตัวเรลาบุปีเป็นปีบ้าเย็นนี้นี่เป็นยังยังนิมิโอนามุจวนยิมุซีมังคังเวมุริบุเพคโคสุจิบียินยุนยาดามิตาซาดาพิเดสิวายป่าวุนจินติติยาบุพอสาวนีราพิบาลนายกาจิขมียงจันนนเอรกว่าตุติยาตมรานุตมรอกังซงเน ปีนั้นตั้งเดียดาจีวันนี้จบเดปีนั้นตั้งเดียดาจีสัวพ่อวันนี้อุเรียบีเวนเนี่ยเดียร์มันนั่งตัวกับตั้งหุ่นชิปปุกุมีอาลงวะนั่งงานนั่นนั่งงานด่าเรียจูสีบ่กูยันเต็มพอสองลูเร่ใส่สันนารีแต่สิ่งตัวนั้นชินิจาวันเลยที่กันนี่จันนรุสัวกูเนี่ยนั่งงานมีผงมือวิบังเจ้าจานีเรนเลยจันนรุติชิตาวันเลยปีตัวมาสองนั้นก็ละฮาลาดีเลย จันนรุสัวฮะที่กันนี่อันนี้พี่เอาเนี่ยยาดูกาวมาไกลเนี่ยพี่เอาไกลสูบีกูเอพี่เอาเนี่ยไม่ใช่บ้างลูกทุกคนเนี่ยบีซ่าสิ่งอ่ะมูจิเนี่ยบอกมามูดีบีซีมันขังไว้มูกูเอพี่ชนะระกันเลยลูกจันนรุสัวเอ็มบัวระกูจันนรุอาลุงมันไม่มีตรงยงจีซ่าสังเวียนเนี่ยจ้าพี่บ้าเลยที่กันนี่ดีใช่ไหม คิดดูสิเนี่ยที่คุกูกูยังอยู่นั่นมั้งก็จันนรุมยังมาลุกเฟสีที่คุกลงอยู่ดิโมกราซีเฟสีที่พี่พี่เอาเลยมีเด่นปุ่มพอนี่จ้าเลยใช่ไหมแล้วก็รู้สึกว่านี่เนี่ยปุ่มอากงต้องดิ้นหนีบุยี่จีบ้า